တူဝ်ၸဝ်ႈၵူႈ။ ၸဝ်ႈပူႇၶႃႈ။ သႃႇထု သႃႇထု သႃႇထု။ ဝၼ်းၼႆႉၵေႃႈ တွင်ႈမီးႁဝ်း လုၵ်ႈၼွင်ႉပီႈ လုၵ်ႈၼွင်ႉတပႄးၵၼ် ၶုၵ်းယႂ်ႇၵႆထဵင်ၵၼ်မႃး ပူႇၸေႃႇၵၼ်တေႃႇၵၼ်။ ဢၼ်ၼႆႉၵေႃႈ မႃးတွၼ်ႈၼႃႈႁႂ်ႈၸွင်ႇၵႂႃႇ ႁႂ်ႈၸႃႉၵႃႈၸၢင်ႈၵႂႃႇ ႁႂ်ႈတေႃႇၵေႃႇၸၢင်ႈၵႂႃႇ ႁႂ်ႈမႃးၼႂ်းယူႇၵိၼ်ဝၢၼ် ၸဵတ်းလႄႈ တၢင်းၵႃႈ မီးၸူႉမီးလၢပ်ႈ မီးသုၵ်ႉမီးမၢၼ်ႇ မီးၶမ်း မီးသိၼ် မီးထမ်း မီးၼၢၼ်း မီးလီၵႂၢမ်း မီးမႃး ပီႈတူႇတေတူၼ် မီးဢၼ်မီးတၢင်းၵိၼ် ဢဝ်ၵိၼ်တၢင်းလူႇ လႆႈလူႇတၢင်းႁႂ်ႈ ပတုတ်ႉထပႃႇၼ ၸိတ်ႉတသိၼ် ထမ်ႇမၵပၼ်ႇတႃႇ လႆႈလူႇလႆႈမႄးလွင်ႈ တီႈႁဝ်းလႆႈလူႇတၢင်းမႂ်ႇ ပူႇၸေႃႇၵၼ်တေႃႇ တီႈႁဝ်းလႆႈလူႇတၢင်းမႂ်ႇ လႆႈတၢင်းတူၺ်းယွင်ႈ လႆႈလူႇတၢင်းတူၺ်းယွင်ႈ ဢၵျူဝ်းမၼ်း ၸိူဝ်းၼၼ်ႉ မဵဝ်းမီးတွင်း ႁႂ်ႈလႆႈၵမ်ႉထႅမ် တႃႇၸၢတ်ႈၼႆႉ တၢင်းၼႃႈ တေမႃးလႆႈလူႇတၢင်းမွၵ်ႇ ႁႂ်ႈပေႃးလႆႈတၢင်းမၢၵ်ႈ လႆႈလူႇမၢၵ်ႇ တၢၼ်ႇမၢၵ်ႇၶႃႈ လႆႈတၢၼ်ႇတူၼ်ႈ ႁႂ်ႈလႆႈယူႇမူၼ်ႈသိူဝ်းသႃႇ ယူႇတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ၵတ်းၵတ်းယဵၼ်ယဵၼ် ႁႂ်ႈပေႃးလွတ်ႈၽေးၶဵၼ် ႁႂ်ႈယူႇလီမီးငိုၼ်း ႁႂ်ႈလီၵိုၵ်းပိုၼ်း တဵမ်ငိုၼ်းတဵမ်ၶမ်းတဵမ်ၶၢဝ်ႇ ပႃးၽႂ်ၸႂ်မႃး ပႃးၽႂ်ၵေႃႈ ႁႂ်ႈလႆႈႁႃငိုၼ်းၼႃႇ တဵမ်ၵမ်ႇမႃႇၶမ်းမႃး တဵမ်ၵွပ်ႈ ဝိသၢင်ႇတၢင်းယႂ်ႇၶိုၼ်ႈ ႁႂ်ႈလႆႈၸိၼ်ႇၼႃႇ လိူၼ်ၼိုင်ႈ ဝၼ်းၼွင်ႉတႃႇ ဝၼ်းၼႃႇသၢႆဝၼ်း ႁႂ်ႈလႆႈတၢၼ်ႇၵူႈမိူဝ်ႈ လိူမ်ႈၵႂႃႇမိူဝ်ႈတေႃႇ လိူမ်ႈမိူဝ်ႈပဵၼ်ၵူၼ်းမႃး ၸႂ်ႉလႆႈပၼ်လႆႈပဵၼ်ၵူၼ်း ဢီႈပီႈၸဝ်ႈတီႈမႄႈ တၵႃႇတၵၢင်ႇ ႁႂ်ႈပေႃးလႆႈပဵၼ်ၽူႈသၢင်ႈမီးတၢင်း ပဵၼ်ၵူႈသူႇတေႃႇၵွင်ၼႃႈ သူႇယႂ်ႇၵူႈတၢင်းၵူႈပၢၼ် တၢင်းၽၢၼ် ယႃႇႁႂ်ႈႁူႉတွၼ်းႁူႉ ယႃႇလႆႈမီးတၢင်းလီ ယႃႇလႆႈၸႂ်လီၵၼ် ပဵၼ်မႃးၸၢတ်ႈၼႃႈ တေမႃးၸၢတ်ႈၼႃႈပၢၼ်လိုၼ်း မီးငိုၼ်းမီးၶမ်းမီးၶဝ်ႈၵိၼ်ၵေႃႈ ယႃႇႁႂ်ႈမူၵ်းၸူၵ်းၵေႃႈ ယႃႇႁႂ်ႈယွမ်းၵိၼ်ၵေႃႈ ယႃႇသဵင်ႈလူႇၵေႃႈ ယႃႇသဵင်ႈ ႁႂ်ႈလႆႈပႆၶႆႇၵူႈၸဝ်ႈႁဝ်းၶမ်း ၵိုမ်းမိူင်းမိူင်း မၼ်းပၼ်ဢမင်ႇၵၼ် ပဵၼ်ၵႃႈတိၼ်ထမ်းၸႃႇ ယႃႇႁၢင်ႈယႃႇႁႃ တႃႇၵႃႈတႃႇၵၢင်ႈ ႁႂ်ႈလႆႈၸဝ်ႈႁွတ်ႈၸူးထိုင် မိူင်းၽူႈမိူင်းမၢၵ်ႈ တီႈမိူင်းဢမၼ်ႇဢမ်ႇယၢၵ်ႈ မၼ်းပဵၼ်ပႃႇတီႇတဵင်ႈ ပဵၼ်ၸၢင်ႈဝဵင်းၶမ်း ၼႂ်းသၵမ်ႇမထၢင်ႇဝႃႈလႄႈ မီးတႃႇၼ မီးသီႇလ မီးၽႃႇဝၼႃႇ လႆႈ ဢဝ်ၼႆႉၵေႃႈ ဝၼ်းၼႃႈ ႁႂ်ႈလႆႈၸပ်းတူဝ်ၸပ်းၵိင်ႇ မီးလုၵ်ႈၸၢႆးလုၵ်ႈယိင်းဝႆႉ ပေႃးလႆႈၸႂ်ႉၵိၼ်ႁႅင်းပႅင်းၵၼ် တႃႇမီးထဝ်ႈမီးၸႂ် မီးလုၵ်ႈမီးလၢၼ် မီးလုၵ်ႈမီးလၢၼ် မီးပီႈမီးၼၢင်း ႁဵတ်းၵၢၼ် မီးၼႂ်းမိူင်းတႆး ၸႂ်မႃး မီးၼႂ်းမိူင်းထႆး ၸႂ်မႃး တူပ်းၺႃး ပေႃႈလဵင်ႉလီ မႄႈလဵင်ႉလီ မႃးတဵၼ်းၼႃႈႁိူၼ်းတႆး ဢဝ်ၽူဝ်မေးၺႃး ၽူႈလီမေးလီ မႃးႁၵ်ႉမႃးပႅင်း မိူၼ်ၵၼ်ဝႃႈ ပႃးၵၼ်ပဵၼ် ၶဝ်ယဵၼ်ႁႂ်ႈၵႂႃႇဢုၼ်ႇၼမ်ႉၽူၼ်ၼမ်ႉသႂ်ၼမ်ႉတၼ်း သမ်ႇပတႃႇ ဢၼ်ၼႆႉၵေႃႈ မၼ်းတေဝႃႈၼႃႇ ႁႂ်ႈပေႃးလႆႈမီးတၵ်ႉတူပ်းတၵ်ႉၵႂၢမ်း ႁႂ်ႈလႆႈမီးၵမ်ႇၺႃႇမုၼ်ယႂ်ႇ ဢၵျၢမ်ႇၵေႃႈယွၼ်းၼႃႇ မႄႈယႂ်ႇ ၸိူဝ်းၸိူဝ်းယႂ်ႇ ၸိူဝ်းယႂ်ႇ ၸိူဝ်းလူင် ၸိူဝ်းလူင် သတၢင်ႇႁႂ်ႈပဵၼ်ၸဝ်ႈၸဝ်ႈ တၢင်းႁူႉယမ် တၢင်းႁႄႉၵႂၢင်ႈ တၢင်းႁူႉတႃ တၢင်းတႃ တေၸၢင်ႈမုၼ်ၼႃႇ သူးတွင်းယုၵ်ႉယွင်ႈ ၼၼ်ႉတွၼ်းၽွၼ်း ၼႆႉၵေႃႈ ပဵၼ်ပဵၼ်ၵၼ် တၢင်းထၢင်ႇပတၢင်ႇပႃႇ တႃႇဝႃႈ ပေႃးဝႃႈလႆႈမီးတၢင်းၵႃႉတၢင်းၶၢႆၵေႃႈ ႁႂ်ႈလႆႈသိုဝ်ႉငႃႈၶၢႆ ထူဝ်ႇၽုၵ်ႇ တၢင်းမႃးႁူင်း ပေႃးၵွၼ်ႇ ပႆၵိၼ် တေႃႇလူႇလွင်ႈၵိၼ် ထူဝ်ႇတူႇမႃး တၼ်းၼႆႉတၼ်းၼႃႈ ႁႂ်ႈလႆႈၵမ်ႉထႅမ်တႃႇ တၢင်းထၢင်ႇပတၢင်ႇပႃႇ ၵႃႈပဵၼ်ၶဝ်ႈပဵၼ်ငိုၼ်း ပဵၼ်ၶမ်းပဵၼ်သႅင် ႁႂ်ႈၽုတ်းမႃးၽၼ်း မႃးၸိူဝ်းၼမ်ႉမေႃႇ ႁႂ်ႈလူတ်ႇလႆမႃးၸိူဝ်းၼမ်ႉႁွင်ႈ ႁႂ်ႈလွင်ႈလႆမႃးၸိူဝ်းၼမ်ႉၵေး တၢင်းႁိူၼ်းၼႂ်းယေး တၢင်းဝၢၼ်ႈတၢင်းၼႃး တၢင်းလုၵ်ႈၼွင်ႉ တၢင်းသၢတ်ႇတပႄး လႆႈလီလႆႈပဵၼ် လႆႈၵတ်းလႆႈယဵၼ်ဝႆႉ ၵေႃႈပၼ်တႃႇ ႁႂ်ႈၵိၼ်ႁႂ်ႈယူႇ ပဵၼ်ဝိသုတ်ႉထိတူဝ် ပဵၼ်ပဵၼ်ၼႆ ၶႃႈတေၵႂႃႇပဵၼ်ၼၼ်ႉ ဝၼ်းၼႆႉ ဝၼ်းၼႃႈ ၸၢတ်ႈၼႃႈ ပိူၼ်ႈဢဝ်သူးတွင်းပၼ် ဢဝ်ၼႆႉၵေႃႈ မၼ်းတေၵႂႃႇတွင်းပၼ် တေၵႂႃႇသူးတွင်း ႁႂ်ႈလႆႈသူးတွင်းၵွင်ႈ ႁႂ်ႈလႆႈပွင်ၽူႈသူးတွင်းၵွင်ႈ ယႃႇလႆႈပွင်ၽူႈသူးတွင်းၼႃႈ ႁႂ်ႈပေႃးလႆႈလၢတ်ႈတေႃႇ ပေႃးသူးတွင်းၼႃႈ ယႃႇလႆႈလၢတ်ႈတေႃႇ လူမ်ႈလီတၢင်းတူၼ်တၢင်းလႆႈ ၵႃႈပဵၼ်ၶေႃးၵူႈပဵၼ်မႃး ၵေႃႈတၢင်းတူၼ် ၵေႃႈတၢင်းလႆႈ ၵေႃႈဢႅင်ႇၵႃႇ ၵေႃႈပေႃးႁူႉ ၵေႃႈၸႃႇတေ ၵေႃႈယႃႇႁူႉ ဢၼ်ပဵၼ်ၽေးၼႃႈ ၽေးၼႃႈ ၽေးပုၼ်ႈ ၽေးၵွင်ႈ ၽေးဢွၵ်ႇ ၽေးလၢပ်ႇ ၽေးပိူၼ်ႈမႃး ပိူၼ်ႈမႃး ၽေးၶႃႈသိုဝ်ႉၶႃႈသဵင်ႈ ၽေးငူး ၽေးငႃး ၽေးၵၼ်ႇ တၢင်းဝၢင်းယၢင်းမိူင်း ၽေးၵွင်ႈယၢင်းဢွၵ်ႇသၢႆ ၽေးမႃးယၢင်းဢွၵ်ႇၵုင်ႇ ၽေးပိူၼ်ႈၵိၼ်လႆႈ တဵပ်းလႆႈၵိၼ် ၽေးပိူၼ်ႈၶႃႈ မၼ်းတီႈဝဵင်း ၼၼ်ႉလူင် ၽေးမူင်ႇၼွင်လၢႆ ၽေးပိူၼ်ႈၶႃႈ မၼ်းၶႆႈ ၽေးလူၵ်ႈၵႃႉ ၽေးဢတၢတ်ႈ ၽေးတူဝ်သူႇ ၽေးတူဝ်တူၵ်းၵႃႉ ၽေးတူဝ်မႆႈတူၵ်းတွၵ်ႇ ၽေးသိူဝ်ၵူႈငူးတွတ်ႇ ၽေးတိၼ်ပုၼ်ႉႁၵ်း ၽေးဢုၼ်ႇတူၵ်းတႃႇဝတ်ႉ ၽေးဢႃႇ ၽေးဢၢင်ႈ ၽေးယေႃးၵႃႇ ၶႅၼ်ႇတႃႇ ယေႃးၵႃႇ ယူႇၼူဝ်ႇ ယေႃးၵႃႇ ၸိုဝ်ႈၸွင်ႇ ၽေးပတ်ႉ မႄႈတၢင်းယၢင်း ၽေးသႂ်ၵႆႇ တႆႈၵိၼ် ၽေးတိၼ်ၵူမ်ႈ တႃႇတႃႇ ပီႇတူႇပီႇ ႁူႉပီႇယႃႇ ၽေးလႅင်ႇ ၽေးပွႆး ၽေးဢေႇ ၽေးၵႃႇတႃႇ တၢင်းသဵင်ႈ ပေႃးလူမ်း ပႃႇၼမႃး ၽေးဢုၵၼု ၶႆႈတွင်ႉ ၸဵတ်းတွင်ႉၸၢၼ်း ၸၢဝ်းၵႂႃႇၸိူဝ်းၼႆႉ ၽေးၵူဝ်ႇ ၽေးသိပ်းၵဝ်ႈ ၽေးသိပ်း ၽေးသိူဝ် ၽေးပိူၼ်ႈတိုၵ်း ပိူၼ်ႈတေႃႇ ပိူၼ်ႈပိူၼ်ႈမႃး ၽေးဢမ်ႇၸဵဝ်းၵူႈ ႁႂ်ႈလႆႈယၢၼ်တူဝ်ယၢၼ်ၸႂ် ႁႂ်ႈလႆႈယၢၼ်တီႈယူႇတၢင်းသဝ်းတဵင် လုၵ်ႈၼွင်ႉၶဝ်လႄႈသင် တင်းႁဝ်းလႄႈသင် ၵူႈသူႇၸူၼ်းဝၼ်းၽွၼ်း ယူႇလႆႈပဵၼ်ပဵင်းၵၼ် ပဵၼ်မီးၸေႇတၼႃႇ ပိူဝ်ႈၵိုင်ႇၶဝ်ၸႂ် လူႇၵူၺ်းတၢၼ်း ၵႆႉဝႆႈၵႆႉသႃႇ ၵႆႉႁႃတၢင်းလီသႂ်ႇတူဝ် ဢၢႆႈသၢၵ်ႈ ပေႃးမႃးၸႂ်မွၵ်ႇမူဝ် ဢဝ်တူဝ်ႁဝ်းမႃးၸႂ်မွၵ်ႇတေဝႃႈ ႁႂ်ႈပိူၼ်ႈၼႂ်းမၼ်းၼမ်သႃႇၶႃႈ တင်းလၢႆ ပီႈယဵၼ်ပီႈႁၵ်ႉ ၵူၼ်းၼုမ်ႇၵူၼ်းႁၵ်ႉ ၵူၼ်းၼၢင်းၵူၼ်းႁၵ်ႉ ၼၢင်းၼၢင်းႁၵ်ႉ ၽီတေၵျၢင်ႉႁႂ်ႈၸွမ်းလႄႈ ၽီလိူၵ်ႈၸႂ်ၸႂ်လႄႈ ၽီၵျၢင်ႉၽီလုၵ်ႈ ၵူၼ်းၸႂ်ၵူၼ်းလုၵ်ႈ ၽီမီးယွင်ႈၵူၼ်းမီးသိင်ႇ ႁႂ်ႈလႆႈၵႂႃႇတူၺ်းသႂ်ႇလႄႈ ပဵၼ်ၸုမ်းမူင်ႈ ဢယၢတ်ႇၼမ်ႉမႃးၵၢင်ၵႆ ပႆတၢင်းယႂ်ႇ ႁႂ်ႈႁူမ်ၸႂ်ၼႆၵေႃႈ ဝၼ်းတႃႇႁႂ်ႈယူႇဢၼ်တူဝ်ၸိုဝ်ႈၵေႃႈ ၼင်ႇၵၢင်ၸႂ်ၵေႃႈ လီၵိူတ်ႇပဵၼ်ႁဝ်း ၵႂႃႇပဵၼ် သြႃႇ သူၵေႃႈပဵၼ်တႆးလဵၼ်းမႃး ပူႇၸေႃႇၵၼ်တေႃႇၼႆႉ ၵူႈဢၵျူဝ်းၼမ်ႉတွၼ်းပၢၼ်လီ ႁူမ်ႇႁွတ်ႈပႅတ်ႈထိုင် ၵူႈၸိုဝ်ႈယၢမ်းၵၢတ်ႇဝတ်ႉမႃးလီၵၼ် ပဵၼ်လွင်ႈပႆပၼ်ႁူဝ် ဝႃႈတေႃႇပဵၼ်ဢဝ် သဵင်ႈတဵင်ႈၽေး မုၼ်လုၵ်ႈမုၼ်ၼၢင်း ယၢမ်းမႃးၵႂႃႇ မႃးပဵၼ်မႃးၵိၼ်မႃးၼွၼ်း ႁႂ်ႈၵႃႈတၵ်ႉၵၢင်တၢင်း ထူပ်းတွၼ်ႈပၢၼ် ဢိသိၵမ်ႇလိတႃႇၼေႃး ထပီႇတိဝႃႇ ထတုတၵႃႇရေႃး ၵမေႇ သၼ်ႇတၼ်ႇတု မႃႇတေႇပဝၼ်ႇ တွၼ်ႈတႃႇယုၵပဝႃႇ ဢၽိပတၼႃႇ ၸေႇတိတၼ်ႇတိတံ ပရပတ္တ ဢိၼ်ႇတေႃး တတရေႃး သမႃႇဝသတိ ဢႃႇယု ဝၼ်ႇၼေႃး သုၶံ ပလံ ၵူႈၸုၵ်းၸႂ်မၼ်းၼႃႇ ႁႂ်ႈလႆႈပဵၼ်ပဵင်းၵၼ် တေၵမ်။